ए टुई भोक लगिलानी कौन दीटा खाइबा को देलु कौन खाइबु जे काली तो पखाल सब खाई देइथिले सकाळ बेला चाउल तो सरी जाइछि जे आ मुठे की दी मुठा पड़िछि पिठा करि देले हबो। हे चाउल पिठा गुडा के खाइबो जे कौन लागिबो से गुडा को बिरी टिके मिसै की चकुली करि दउनु। अरे बिरी बा नहीं घरे हो ताहले मु जाउची बिरी टिके नै की आसी तू था इठी। अरे बिरी तो नहीं घरे जाल भी नहीं बुझलु। हो ताहले मु जाउची जंगल रु जाळ आनिबी तू जा गाँ मुंड खळारू बिरी टिके नै आसीबू। अरे काठ हाणीबा को टांगियाटा ने खाली पळौचु कोन जे काठ गुडा कोन दांतरे हाणी के आनिबो ना कोन। अरे हो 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 दे ताहले टांगियाटा बाघुआरे आ काठ आनिबा को जिबा। बाघुआरे गीत गोटे गाइलु शुणी शुणी जिबा। ए तू पूरा गीत गाई परिबुनु हो मु गाउची तू सुनु। एइचे बनलता पहाड़ आहरी दिसे केड़े सुंदर हो। ओहो चली चली देहटा पूरा थकी गलानी एठी टिके बसी पड़े। ओहो की शांति हो टिके थका मारी दिए।
ତୋର ସାହସ କେମିତି ହେଲା ଏ ଜଙ୍ଗଲକୁ ପଶିବାକୁ? ଭଲ କଲୁ ଏ ଜଙ୍ଗଲକୁ ଆସିଗଲୁ ତୁ। ତତେ ମୁଁ ଆଜି ଖାଇକି ମୋ ଭୋକ ମେଣ୍ଟେଇବି। ତୁ ଭାବୁଛୁ ଏ ଗଛରେ ଚଢି ତୁ ବଞ୍ଚୁଯିବୁ? ନା, ମୁଁ ତତେ ଏଇଠି ଅପେକ୍ଷା କରିବି ଆଉ ତତେ ମୁଁ ଆଜି ଖାଇବି। ନା ନା, ମତେ ଛାଡ଼ିଦେ ବାଘ। ଆମ ଘରେ ଆଜି ଚକୁଳି ପିଠା ହବ ବୋଲି ମୁଁ ଜାଳ ନେଇକି ଯାଉଥିଲି। ତୁ ଯଦି ମତେ ଛାଡ଼ିଦବୁ ତାହେଲେ ମୁଁ ତତେ ବି ଚକୁଳି ପିଠା ଖୁଆଇବି। ପିଠା ବହୁତ ଦିନ ହେଇଯିବ ଏ ପାଟିରେ ପିଠା ବାଜିନି। ହଉ ଠିକ ଅଛି, ତତେ ମୁଁ ଆଜି ଛାଡ଼ିବି ଆଉ ତୋ ଘରେ ଯାଇ ମୁଁ ପିଠା ଖାଇବି। ହେଲେ ଶୁଣ, ଯଦି ତୁ ମତେ ଆଜି ଠକେଇଲୁ ତତେ ଆଉ ତୋ ଭଉଣୀକୁ ଦୁଇ ଜଣକୁ ଖାଇବି। ହଉ ଓହ୍ଲେଇବି ଯେ ତୋ ବିଦ୍ୟା ରାଣ ପକେଇଲୁ, ମତେ ଖାଇବୁନି ତ? ହଉ ହଉ, ତାହେଲେ ତୋ ବୋଉ ରାଣ ପକା। ହଉ ମୁଁ ଯାଉଛି। ଟୁଇ, ଜଲ୍ଦି ଜଲ୍ଦି ପିଠା କଲୁ, ଭୋକରେ ମୋ ପେଟ କଣ କଣ ହେଲାଣି। ଟୁଇ, ପିଠା ବାସ୍ନା ବଢିଆ ହଉଛି ମ। ଦେଲୁ ଦେଲୁ, ଗୋଟେ ଖାଇଦିଏ। ଦଉଛି। ନେ ଖା। ହାଇରେ, ସବୁ ପିଠା ତୁ ଖାଇଦବୁ ନା କଣ? ମୋ ପାଇଁ ବି ରଖେ। ହଉ ମତେ ଛାଡେ, ମୁଁ କରୁଛି, ଏବେ ତୁ ପିଠା ଖାଇବୁ। ହଁ ଆସେ। ନେ ଖା। ଟୁଆ ବଢିଆ ଲାଗୁଛି ନାଇଁ ରେ? ଆଉ ଗୋଟେ ଦେଲୁ। ହେ ଭଗବାନ, ଟୁଇ ଲୋ, ଆମେ ଯେମିତି ସବୁ ପିଠା ଚଟ୍ କରିଦେଲେ, ବାଘ ଆସିକି ଦେଖିବ ପିଠା ନାହିଁ, ସିଏ ଆମକୁ ଆଜି ଚଟ୍ କରିଦବ। କଣ ଗୋଟେ ଉପାୟ ଭାବେ, ନହେଲେ ମଲେ ପଡିକି ଆଜି ଆମେ। ରହ, ମୁଁ କଣ ଗୋଟେ ଭାବେ। ଶୁଣେ, ତୁ ଯା ଗୋବର ଆଉ ଗୋଡି ନେଇକି ଆସିବୁ। ପିଠା କରିବା ବ୍ୟବସ୍ଥା ମୁଁ କରିଦେବି। କଲୁ କଲୁ, ଜଲ୍ଦି କଲୁ। ଗୋବର? ଆଲୁ ଗୋବର ଗୋଡି କଣ କରିବୁ? ଟୁଆ, ପିଠା ଏଇଠି ରହିଲା। ବାଘ ଆଜି ଗୋଡି ଗୋବର ପିଠା ଖାଇକି ଯେତେବେଳେ ତା ପାଟି ଖଣ୍ଡିଆ ହେଇଯିବ, ପାଣି ପାଣି କହିକି ଏଇ ଲଙ୍କା ପାଣି ପିଇବ। ତାପରେ ତା ପାଟି ତ ପୁରା ଜଳିବ ଆଉ। ଦେଖିବୁ, ତାପରେ ମଜା ଆସିଯିବ। ଟୁଇ, ବାଘ ଆସିଗଲା ପିଠା ଖାଇବାକୁ। ଚାଲେ ଆମେ ସେ ଧାନ ସାହାଣୀରେ ଲୁଚି ଯିବା। ଚାଲେ ଚାଲେ, ଆମେ ପଳେଇବା ଏଠୁ। ପିଠା ପାଟି, ମୋ ଦାନ୍ତ, ପାଣି ପାଣି, କି ରାଗ, ଲଙ୍କା ପାଣି ଗୁଡାକ, ମୋ ପାଟି ବହୁତ ଜୋରେ ଚଳୁଥିଲା। ତମ ଝିଅକୁ ଆଜି ମୁଁ ଛାଡ଼ିବିନି। କୁଆଡେ କର ତମମାନେ? এই হান্তি ভিতরে লুচি গছ, এই হান্তিকে মনে এই জঙ্গলে পড়াইনি। ମୁଆଁରେ ପିଠା ଖାଇକି ମୋ ପେଟ ପୁରା ଗଡବଡ ହେଲାଣି। ମୋ ପେଟଟା ବି ଗଡବଡ ଲାଗୁଛି। আরে, ये कौन था? मेरे पर शब्द कौन रचिला? वो पड़ा है तू।